ກຣາບສະຫວັດດີພີ່ນ້ອງ FC ກະເສດຕະກອນຊາວນາທົ່ວປະເທດ. ເອົາ ພະຍາການມີເທັກນິກໃນການດູແລຕົ້ນເຂົ້າ. ເຂົ້າພະຍາການນີ້ອາຍຸປະມານ 1 ເດືອນເນາະຄັບເນາະ 1 ເດືອນ. ຖ້າຫາກວ່າອາຍຸ 1 ເດືອນນີ້ ເຂົ້າມັນຍັງອ່ອນເດ້ພີ່ນ້ອງ. ຖ້າມັນມີນ້ຳ ຕອນນີ້ນາພະຍາການນ້ຳຫຼາຍເດ້ ນ້ຳຫຼາຍ ແຕ່ວ່າພະຍາການນາ ສັງເກດເບິ່ງນາພະຍາການ ຄືບໍ່ມີນ້ຳ ກໍເພາະວ່າພະຍາການເປັ່ງນ້ຳຖິ້ມ ເອົານ້ຳຖິ້ມ ຈະລ້ຽງໄວ້ກໍລ້ຽງໜ້ອຍໆກໍພໍ. ແຕ່ວ່ານາພະຍາການມັນບໍ່ຄ່ອຍທ່ຽງ ເຫັນບໍ່? ມັນຫົ່ງທາງພີ້ ເພາະວ່າດຸດໃສ່ຄັນແທ້ ຕະກີ້ຄັນແທ້ມັນນ້ອຍ ພະຍາການດຸດໃສ່ຄັນແທ້ ໝ່ອງນີ້ກໍເລີຍຫົ່ງຈັກໜ້ອຍໜຶ່ງ. ແຕ່ວ່າພະຍາການຈະບໍ່ລ້ຽງນ້ຳໄວ້ຫຼາຍເນາະຄັບເນາະ. ຖ້ານ້ຳຫຼາຍນີ້ ເຂົ້າມັນຫຼັ້ງ ເຂົ້າມັນໂຕຊ້າ. ເພາະສະນັ້ນນີ້ ເຂົ້າອາຍຸ 1 ເດືອນເຖິງ 2 ເດືອນນີ້ ພີ່ນ້ອງ ຢ່າຟ້າວເປັ່ງນ້ຳ ຢ່າຟ້າວຕັນນ້ຳໄວ້ຫຼາຍ. ຢ່າໃຫ້ມັນ ບໍ່ແມ່ນວ່າເຫຼືອແຕ່ປາຍເຂົ້ານ້ອຍໆຈັ່ງຊີ້ນີ້ ເຫຼືອແຕ່ປາຍເຂົ້າ ລິບຫຼີໆ ນ້ຳນີ້ ໂອ້ຍ ມັນຫາຍໃຈຍາກ ເຂົ້າມັນຈະຫຼັ້ງ ເຂົ້າມັນຈະໂຕຊ້າເນາະຄັບເນາະ. ແລ້ວຍັງບໍ່ພໍ ພວກຫອຍເຊີຣີ ພວກກະປູນີ້ ມັນຈະມາກັດຕົ້ນເຂົ້າເຮົາ. ຖ້າເຮົາເປັ່ງນ້ຳອອກແບບນີ້ນີ້ ໝົດບັນຫາເລີຍ ພວກຫອຍ ພວກກະປູນີ້ ມັນຈະບໍ່ກິນຕົ້ນເຂົ້າ ມັນຈະບໍ່ກັດຕົ້ນເຂົ້າ. ເພາະສະນັ້ນນີ້ ອັນນີ້ສຳຄັນທີ່ສຸດເລີຍ. ຫອຍກັບກະປູນີ້ມັນກັດບໍ່ນ້ອຍເດ້ພີ່ນ້ອງ ຫອຍກັບກະປູນີ້ເປັນເດີ່ນເປັນເດີ່ນເລີຍເດ້. ເອີຍ ປາຍເຂົ້ານີ້ ຕົ້ນເຂົ້າລອຍວ່ອນເລີຍແລ້ວ. ນີ້ບັນຫາສັດຕູຂອງເຂົ້າຕົ້ນອ່ອນ ແນ່ ເຂົ້າອາຍຸອ່ອນ ເຂົ້າອາຍຸນ້ອຍ ເດືອນເຖິງ 2 ເດືອນນີ້ອັນຕະລາຍ. ຖ້າເຮົາ ຕອນແລກພະຍາການກໍຕັນນ້ຳໄວ້ຄືກັນເດ້ ຕັນຂາວເອິກເມິກເລີຍ ເຫຼືອແຕ່ເຫັນປາຍເຂົ້າຢູ່. ແຕ່ວ່າມາເບິ່ງແລ້ວ ພະຍາການມາເບິ່ງເທື່ອທີສອງແລ້ວ ຄືບໍ່ຕັ້ງໃຈທີ່ຈະຕັນນ້ຳໄວ້ນີ້ນະ ແຕ່ວ່າຝົນມັນຕົກແຮງ ນ້ຳມັນມາຫຼາຍ ເພາະວ່າຄັນແທ້ໄຮ່ເທິງໆ ມັນທະລຸລົງມານີ້ ມັນພັງທະລາຍລົງມາ ນ້ຳກໍເລີຍມາຄ່ອນຢູ່ນີ້. ໂອ້ຍ ພະຍາການມາເບິ່ງແລ້ວ ຊຸມດ້ານຂ້າງນີ້ ເຫັນບໍ່ ທີ່ມືພະຍາການຊີ້ນີ້ ເອີຍ ປາຍເຂົ້າລອຍວ່ອນເລີຍ. ປາຍເຂົ້າລອຍວ່ອນເລີຍ. ຕອນນີ້ກໍຍັງມີຢູ່ເດ້ ດຽວພະຍາການພາໄປເບິ່ງ. ນີ້ ພວກຫອຍເຊີຣີ ພວກໄອ້ກະປູນີ້ ເອົາເບິ່ງໝ່ອງນີ້ກໍໄດ້ ນີ້ໆ ເຫັນບໍ່ ນີ້ໆ ເຫັນບໍ່ ນີ້ ອັນນີ້ບັນຫາຂອງມັນກໍຄື ຕົ້ນເຂົ້າມັນອ່ອນພີ່ນ້ອງ. ພວກກະປູກັບຫອຍເຊີຣີນີ້ ເຫັນບໍ່ ນີ້ໆ ເຫັນບໍ່ ນີ້ ຕົ້ນເຂົ້າ ບໍ່ແມ່ນຕົ້ນເຂົ້າຫັກເດ້ພີ່ນ້ອງ. ຫອຍເຊີຣີກັບກະປູມັນກັດລອຍວ່ອນເລີຍນີ້ ເບິ່ງຕິລະ ທາງພຸ້ນແຮງຫຼາຍນີ້ ທາງພຸ້ນນະ ເຫັນບໍ່ ທາງພຸ້ນແຮງຫຼາຍພຸ້ນນະ. ນີ້ ພະຍາການກໍເລີຍມາເປັ່ງນ້ຳອອກນີ້ ຕອນແລກມັນ ໂອ້ ນ້ຳເກືອບເຕັມໄຮ່ເດ້ ເກືອບເຕັມໄຮ່ເລີຍ. ພະຍາການກໍເລີຍມາເປັ່ງອອກບາດນີ້ ພໍເປັ່ງອອກແລ້ວ ມັນກໍໝົດບັນຫາອີ່ຫຼີ ໝົດບັນຫາແລ້ວ. ອີກຢ່າງໜຶ່ງ ເຂົ້າເຮົາກໍໄດ້ຫາຍໃຈລົງແດ່ເນາະ ເພາະວ່າເຂົ້າມັນໜ້ອຍຢູ່. ທາງໃຈພະຍາການນີ້ກໍຢາກຈະຕັນນ້ຳລ້ຽງໄວ້ຢູ່ ລ້ຽງໄວ້ສ່ຳນີ້ນີ້ ໃຫ້ມັນສະເໝີກັນເບິດ ແຕ່ວ່ານາມັນບໍ່ທ່ຽງນະ ນາມັນຄ້ອຍ ນາມັນບໍ່ທ່ຽງ ມັນກໍເລີຍຈຳເປັນຕ້ອງເປັ່ງນ້ຳອອກເນາະຄັບເນາະ. ແຕ່ວ່າຕອນນີ້ບໍ່ມີນ້ຳແລ້ວ ບໍ່ມີຝົນແລ້ວ ຝົນມັນກໍຕົກເມື່ອຄືນ ແລ້ວກໍຕົກປ່ອຍໆ ແຕ່ເພາະວ່າພະຍາການເຊື່ອວ່ານ້ຳມັນບໍ່ຫຼາຍແລ້ວເນາະ ເພາະວ່າໄຮ່ເທິງໆກໍບໍ່ໄຫຼລົງມາແລ້ວນີ້ນະ. ພະຍາການກໍເລີຍມາຕັນນ້ຳໄວ້ໜ້ອຍໜຶ່ງນີ້ນະ ຕັນນ້ຳໄວ້ໜ້ອຍໜຶ່ງ ເພື່ອທີ່ຈະໃຫ້ມັນລ້ຽງໄວ້ ໃຫ້ມັນລ້ຽງຕົ້ນເຂົ້າໄວ້ເນາະຄັບເນາະ. ອາຍຸ 1 ເຖິງ 2 ເດືອນເດ້ພີ່ນ້ອງນີ້ ອາຍຸເຂົ້າ ອາຍຸຂອງພະຍາການ ເຂົ້າພະຍາການນີ້ປະມານໄດ້ເດືອນໜຶ່ງແລ້ວເນາະຄັບເນາະ ເດືອນກັບອີກບໍ່ກີ່ມື້ຫຼອກ. ນີ້ອາຍຸຕົ້ນເຂົ້າ ນີ້ ທາງທີ່ດີນີ້ກໍແບບໃຫ້ມັນລ້ຽງໄວ້ສ່ຳນີ້ກໍພໍ. ອັນນີ້ນີ້ກໍຄືທໍ່ນ້ຳຖິ້ມນີ້ມັນເບິດແລ້ວ ມັນເຫຼືອສ່ຳນີ້ເນາະຄັບເນາະ ນ້ຳມັນເຫຼືອສ່ຳນີ້. ໂອເຄ ແບບນີ້ນີ້ໂອເຄຢູ່. ແບບນີ້ນີ້ ພວກຫອຍເຊີຣີກັບກະປູນີ້ມັນກໍບໍ່ຄ່ອຍລົບກວນເທົ່າໃດ ມັນກໍບໍ່ຄ່ອຍລົບກວນເທົ່າໃດ. ແຕ່ຖາມວ່າມັນກັດບໍ່? ຖ້າມັນມີນ້ຳມັນກໍກັດພີ່ນ້ອງ ເພາະວ່າກະປູກັບຫອຍເຊີຣີມັນຢູ່ກັບນ້ຳເນາະ. ແລ້ວມັນອາໄສ ຕອນນີ້ມັນອາໄສຕົ້ນເຂົ້າອ່ອນເດ້ ມັນກິນນັ້ນ ຍອດຕົ້ນເຂົ້າອ່ອນມັນກິນ. ນີ້ແຫຼະ ບາງຄົນ ບາງໝ່ອງ ບາງພື້ນທີ່ ບາງຈັງຫວັດນີ້ ນາເຂົ້າເຂົາເອົາຢາຂ້າຫອຍເຊີຣີມາປາບເລີຍເດ້. ພວກກະປູກັບຫອຍເຊີຣີນີ້ເອົາມາຂ້າເລີຍ. ເອົາມາຂ້າເລີຍ ເອົາມາຂ້າເລີຍ. ແຕ່ວ່າແຖວຊຸມຊົນບ້ານພະຍາການບໍ່ເຖິງຂັ້ນກັບທີ່ວ່າມັນຫຼາຍປານນັ້ນເນາະຄັບນະ ມັນບໍ່ຫຼາຍປານນັ້ນ. ມັນກໍມີຢູ່ ຖາມວ່າມີບໍ່? ມີຢູ່ ແຕ່ວ່າມີກໍພໍໄດ້ເກັບກິນຫັ້ນລະ. ເກັບກະປູ ເກັບຫອຍໄປກິນ ແຕ່ວ່າມັນກໍບໍ່ຫຼາຍ ມັນກໍບໍ່ຫຼາຍ. ແຕ່ວ່າມັນກໍມີບັນຫາ ມີອຸປະສັກຄືກັນນັ້ນແຫຼະເນາະຄັບເນາະ ມັນກໍມີອຸປະສັກຄືກັນ. ຕອນນີ້ນີ້ຟ້າຝົນ ຟ້າຝົນມັນ ຊ່ວງນີ້ຝົນມັນເລັ່ງຢູ່ພີ່ນ້ອງ ຟ້າຝົນມັນເລັ່ງຢູ່ ກໍໃຫ້ລະມັດລະວັງນີ້ລະ. ໂອ້ຍ ກໍໃຫ້ລະມັດລະວັງນີ້ລະ. ອັນນີ້ນີ້ເຫັນບໍ່ນະ ອັນນີ້ນ້ຳມັນມາໂຮງຢູ່ນີ້ ເພາະວ່າເອົາດິນທາງນີ້ນີ້ ໄປທາງພຸ້ນ ຂຶ້ນຄັນແທທາງພຸ້ນນຳ ແລ້ວກໍເອົາດິນມາຖົມນີ້ນຳນີ້ ຖົມເຮັດທາງໄປທາງນີ້ນຳນີ້ ມັນກໍເລີຍໂຮງຢູ່ນີ້ບາດນີ້. ຕອນແລກມັນມີຕົ້ນເຂົ້າເດ້ນີ້ ມັນມີຕົ້ນເຂົ້າ ມັນມີຕົ້ນເຂົ້າເບິດລະ ແຕ່ວ່າໄອ້ນ້ຳມັນມາຖ້ວມ ເຂົ້າມັນນ້ອຍ ເຂົ້າມາຖ້ວມ ຕາຍສາກ່ອນພີ່ນ້ອງເອີຍ ມັນຕາຍສາກ່ອນ ກໍເລີຍເຈີບັນຫາເລີຍ. ອູ້ ດອກກະຈຽວ ນີ້ດອກກະຈຽວອ່ອນນະນີ້ ນີ້ ນີ້ດອກກະຈຽວອ່ອນ ແຕ່ວ່າເອົາກິ່ງໄມ້ອອກສາກ່ອນ. ໄດ້ດອກກະຈຽວພີ່ນ້ອງເອີຍ ເອົາດອກກະຈຽວໄປກິນກ່ອນນະນີ້. ນີ້ດອກກະຈຽວ ດຶງອອກໄດ້ບໍ່ລະ? ມັນຈະຂາດບໍ່ລະ? ເອີຍ ພໍ່ໃຫຍ່ການມານາໂຄກເພິ່ງໄດ້ດອກກະຈຽວນີ້. ນີ້ດອກກະຈຽວ ໂອ້ຍ ຫອມພີ່ນ້ອງເອີຍ. ນີ້ວິຖີໄທບ້ານເຮົາ. ດຽວໆ ມັນມີຢູ່ເດ້ແຖວນີ້ນີ້ ມັນມີຫຼາຍຢູ່ ແຕ່ວ່າພໍ່ໃຫຍ່ການມາບໍ່ທັນມັນຈັກເທື່ອ. ນີ້ເຫັນບໍ່ ມັນແກ່ແລ້ວນີ້ ເຫັນບໍ່? ອັນນີ້ກໍແກ່ແລ້ວນີ້ ດອກນີ້ກໍແກ່ແລ້ວ. ສ່ຳນີ້ລະເຮີ ນອກນັ້ນບໍ່ມີແລ້ວລະ. ເອົາ ໄດ້ດອກໜຶ່ງ ພໍໄດ້ໄປກິນກັບປົ່ນກັບຕຳບັກຫຸ່ງ ກິນກັບປົ່ນເນາະຄັບເນາະ. ອັນນີ້ຕ້ອງເອົາໄປລ້າງດີໆ ແລ້ວກໍມັນອອກກະຊາຍ ດິນກະຊາຍ ຕ້ອງເອົາໄປລ້າງດີໆ ແລ້ວກໍເອົາໄປຕົ້ມໄປລວກເດີ ໄປຕົ້ມໄປລວກກິນ. ອ່ະ ໄປຕໍ່ພີ່ນ້ອງເອີຍ. ນີ້ ໂອ້ ແຕ່ວ່າກິ່ງໄມ້ນີ້ມັນຫັກລົງແບບນີ້ ຕ້ອງເອົາອອກເດ້ພີ່ນ້ອງເດີນີ້ ຕ້ອງເອົາອອກເດ້ນີ້. ຖ້າເຮົາບໍ່ເອົາອອກບໍ່ໄດ້ ເຂົ້າມັນຍຸບຢູ່ນີ້ ເຂົ້າມັນຍຸບຢູ່ນີ້ ນີ້ເຫັນບໍ່? ກິ່ງໄມ້ຊຸມນີ້ນີ້ ໄມ້ມັນແຫ້ງ ໄມ້ມັນແຫ້ງ. ເນີ້ຍ ມານາເພິ່ນວ່າ ມານາໃຫ້ມາດຸໆ ເພິ່ນວ່າ ມາດຸໆນີ້ເຂົ້າງາມ ຕາມຄຳໂບຮຳໂບຮານເພິ່ນວ່າເນາະຄັບນະ. ແຕ່ວ່າມັນ ທີ່ເຂົາວ່າເຂົ້າງາມນີ້ ບໍ່ແມ່ນວ່າຄົນມາມັນກໍງາມເດ້ ບໍ່ແມ່ນ. ໄດ້ຍິນສຽງຄົນມັນກໍງາມ ກໍບໍ່ແມ່ນ. ກໍເປັນເພາະວ່າບາງເທື່ອເຮົາເຫັນຫຍ້າ ຫຍ້າມັນຂຶ້ນ ເຮົາກໍມາຖອນ. ໝ່ອງໃດມັນບໍ່ເກີດ ເຮົາກໍມາສາມ. ໝ່ອງໃດມັນບໍ່ງາມ ເຮົາກໍເອົາປຸ໋ຍມາໃສ່. ໝ່ອງໃດກິ່ງໄມ້ທັບຖົມແບບນີ້ ເຮົາກໍມາເອົາອອກ. ນີ້ ເພິ່ນວ່າມານາດຸໆ ຄຳໂບຮານເພິ່ນວ່າ ຖ້າມານາດຸນີ້ ເຂົ້າມັນງາມ. ແມ່ນບໍ່ພີ່ນ້ອງເອີຍ? ນີ້ຄັບ ອັນນີ້ເທັກນິກເນາະຄັບເນາະ ເທັກນິກໃນການດູແລເຂົ້າຕົ້ນອ່ອນ. ເຂົ້າຕົ້ນອ່ອນອາຍຸ 1 ເຖິງ 2 ເດືອນນີ້ ຊ່ວງນີ້ຢ່າຕັນນ້ຳໄວ້ຫຼາຍ. ວິທີປາບຫອຍສັດຕູພືດ ສັດຕູເຂົ້າ ຫອຍເຊີຣີກັບກະປູ ກະປູນານີ້ລະ ທີ່ເອົາໄປໃສ່ຕຳບັກຫຸ່ງແຊບໆນີ້ລະ. ອັນນີ້ວິທີປ້ອງກັນເນາະຄັບເນາະ. ນີ້ເຫັນບໍ່? ອັນນີ້ເບິ່ງໄຮ່ຕະກີ້ເນາະຄັບເນາະ ໄຮ່ເທິງໆ ເທິງໆນີ້ມັນນ້ຳຫົງອະເຈາະອະແຈະ. ປີນີ້ນີ້ຖືວ່ານາໂຄກນີ້ຜ່ານເລີຍ ຜ່ານຢູ່ ແຕ່ວ່າກໍຈະໄດ້ມາສາມທາງກາງຫັ້ນໜ້ອຍໜຶ່ງຫັ້ນລະ ລໍເຂົ້າຍາວອີກຈັກໜ້ອຍ ສັກ 2 ເດືອນເຖິງ 3 ເດືອນເນາະ ຄ່ອຍມາສາມ. ນີ້ ໃຫ້ເຂົ້າມັນຍາວອີກຈັກໜ້ອຍ ເຮົາຄ່ອຍມາສາມ. ແຕ່ວ່າຖາມວ່າສາມຊ່ວງນີ້ໄດ້ບໍ່? ຖາມ ສາມຊ່ວງນີ້ມັນກໍໄດ້ເດ້ພີ່ນ້ອງ ແຕ່ວ່າຕົ້ນເຂົ້າມັນອ່ອນ ເວລາເຮົາຖອນມາມັນຫັກ. ອີກຢ່າງໜຶ່ງ ພຸ້ນ ຄັນແທ້ທາງພຸ້ນ ພໍ່ໃຫຍ່ການກໍຍັງບໍ່ທັນໄດ້ເຮັດ ມັນຕ້ອງເອົາແມກໂຄມາຈົກສາກ່ອນ ແຕ່ວ່າຕອນນີ້ແມກໂຄຍັງມາບໍ່ໄດ້. ເຂົາວ່າເດືອນ ຕາມທີ່ປາກົດການທາງທຳມະຊາດບ້ານເຮົາ ປະເທດໄທນີ້ກໍຊ່ວງກາງເດືອນມິຖຸນາໄປຫາກໍລະກະດາເນາະພີ່ນ້ອງເນາະ ທີ່ວ່າຝົນຈະຖິ້ງຊ່ວງ ຊ່ວງກາງເດືອນມິຖຸນາໄປຫາກາງເດືອນກໍລະກະດານີ້ ເພາະວ່າຮ່ອງມໍລະສຸມມັນຈະຍົກຍ້າຍຂຶ້ນໄປເທິງໆພຸ້ນ ໄປທາງປະເທດຈີນພຸ້ນ. ທີນີ້ກໍຈະເຮັດໃຫ້ປະເທດໄທນີ້ຝົນຖິ້ງຊ່ວງນັ້ນແຫຼະ. ພໍ່ໃຫຍ່ການກໍເລີຍວ່າຖືຊ່ວງນັ້ນລະ ຄ່ອຍມາເຮັດຄັນແທ້ ຄ່ອຍເອົາແມກໂຄມາເຮັດຄັນແທ້. ແຕ່ວ່າມັນບໍ່ຄືຊຸປີເດີພີ່ນ້ອງເດີ ໃຫ້ລະມັດລະວັງ ເພາະວ່າປີກາຍນີ້ ຊ່ວງເດືອນມິຖຸນາໄປຫາກໍລະກະດານີ້ ຝົນເລັ່ງເດ້ ມັນໃຫ້ຝົນຕົກຊຸມື້ຊຸມື້ເລີຍ ຊ່ວງນັ້ນນັ້ນ ປີກາຍນີ້ບໍ່ຄືໝູ່. ເອີຍ ພໍ່ໃຫຍ່ການວ່າຈະຫວ່ານເຂົ້າຈົນບໍ່ໄດ້ຫວ່ານນະ ເອົາຈົນໄດ້ຫວ່ານຕົມອະ ປີ ປີກາຍນະ. ເພາະສະນັ້ນປາກົດການທາງທຳມະຊາດມັນກໍບໍ່ຄືຊຸປີຊຸປີເນາະ. ຕອນນີ້ນີ້ຍິ່ງຮຸນແຮງ ເຫັນບໍ່? ງົວຄວາຍຟ້າຜ່າ ຕູ້ລະນາວເລີຍພີ່ນ້ອງເອີຍ. ຝົນຕົກຟ້າຮ້ອງມາ ຟ້າວເຂົ້າຢູ່ໃນຮົ່ມເປັນຫຍັງລະ? ອັນຕະລາຍເນາະຄັບເນາະ. ຟ້າວເຂົ້າຢູ່ໃນຮົ່ມເດີ. ໂອ້ ຂີ້ເຫີແບບນີ້ນີ້ ຂີ້ເຫີແບບນີ້ຕ້ອງເອົາອອກເດ້ພີ່ນ້ອງນີ້. ນີ້ຂີ້ເຫີແບບນີ້ຄືກັນນີ້. ມັນເປັນຕົ້ນຟຽງຕໍຟຽງນີ້ ຕ້ອງເອົາອອກເດ້ ຈັ່ງຊັ້ນເຂົ້າເນົ່າເດ້ ດົນໆໄປເຂົ້າຕາຍເດ້ນີ້. ຕ້ອງມາຈ້າວອອກ. ຖ້າເຮົາບໍ່ຈ້າວອອກບໍ່ໄດ້ ເຂົ້າມັນຕາຍ. ແຕ່ວ່າຂອງພະຍາການມີສ່ຳນີ້ລະນີ້ ມີສ່ຳນີ້ລະ ມັນບໍ່ຫຼາຍ. ກໍຖືວ່າຜ່ານຢູ່ນາໂຄກເນາະ ປີນີ້. ບໍ່ຜ່ານຢ່າງດຽວຄືຄັນແທ້ ຄັນແທ້ຂາດ ຄັນແທ້ນາພະຍາການຂາດນີ້. ມານາກໍໄດ້ຫຍ້າໃຫ້ງົວໄປນຳພີ່ນ້ອງເອີຍ ເອົາໄປຫັ້ນລະ. ເອົາໄປຫັ້ນລະເນາະ. ນີ້ລະນ້ຳນາໂຄກພະຍາການ ໄຮ່ນີ້ນີ້ ທໍ່ນ້ຳຖິ້ງມັນຢູ່ເທິງບາດນີ້ ອີກຈັກໜ່ອຍມັນກໍລົ້ນດອກນີ້. ແຕ່ວ່າມັນຫົ່ງ ມັນກໍຫົ່ງໝ່ອງນີ້ ເພາະວ່າຕະກີ້ຄັນແທ້ພະຍາການຫຼູໝ່ອງນີ້ນີ້ ຄັນແທ້ຂາດ. ແຖວນີ້ນີ້ ໂອ້ ໝົດເລີຍ ແບນເບິດເລີຍນີ້ ໄຖມາຖົມເບິດເລີຍນີ້ ໄຖມາຖົມເບິດເລີຍ. ໝ່ອງນີ້ມັນກໍເລີຍຕ່ຳ ແຕ່ວ່າທາງພຸ້ນມັນນ້ຳຫົ່ງອະເຈາະອະແຈະນີ້ເດ້ ທາງພຸ້ນນະ ມັນກໍຈະຫົ່ງໝ່ອງນີ້ແຄ່ນັ້ນເດ້ ຈະຫົ່ງໝ່ອງນີ້ແຄ່ນັ້ນ. ແຕ່ວ່າຕ້ອງທຳໃຈໝ່ອງນີ້ ເຫັນບໍ່ ຫອຍເຊີຣີມັນເອົາໄປກິນເບິດນີ້ ກັບກະປູ. ຫອຍເຊີຣີກັບກະປູເອົາໄປກິນເບິດນີ້. ຫາວິທີເຮັດເອົາພີ່ນ້ອງ. ພະຍາການກໍບອກເຄັດລັບໃຫ້ແລ້ວເນາະ ເລັກໆນ້ອຍໆ ກໍຖືວ່າຢ່າມອງຂ້າມ ຢ່າມອງຂ້າມ ພະຍາຍາມໃຫ້ເບິ່ງເອົາ. ໝ່ອງນີ້ເຮົາກໍເອົາອອກນີ້ ເອົາອອກ ຖ້າເຮົາບໍ່ເອົາອອກບໍ່ໄດ້ນີ້. ນີ້ເຫັນບໍ່ ເອົາອອກນີ້ ຈັ່ງຊັ້ນມັນທັບເຂົ້າເຮົານີ້. ບັນຫາຄືເວລານ້ຳແຫ້ງມາ ມັນທັບເຂົ້າເຮົານີ້. ນີ້ ເວລານ້ຳແຫ້ງມັນຈະທັບເຂົ້າເຮົາ. ເຮົາເອົາອອກກໍດີພີ່ນ້ອງ ແຕ່ຖ້າເຮົາບໍ່ເອົາອອກມັນກໍຈະເນົ່າ. ແຕ່ວ່າມັນດົນ ມັນດົນ ມັນດົນນີ້. ແຕ່ຖ້າເຮົາເອົາອອກໄດ້ກໍເອົາອອກນະເນາະ. ເອົາອອກໄດ້ກໍເອົາອອກນີ້. ດຽວຕົ້ນເຂົ້າບໍ່ຕ້ອງເປັນຫ່ວງດອກ ຕົ້ນເຂົ້າດຽວມັນກໍຕັ້ງໃໝ່. ຖ້າມັນລົ້ມມັນຫຍັງ ດຽວມັນກໍຕັ້ງໃໝ່. ຖ້ານ້ຳໄຫຼນີ້ ມັນກໍຈະໄຫຼໄປກັບນ້ຳເດ້ ຊຸມນີ້ນີ້ ຊຸມນີ້ ຖ້ານ້ຳໄຫຼມັນກໍຈະໄຫຼໄປກັບນ້ຳເນາະ. ແຕ່ວ່າຖ້າອອກໄດ້ກໍອອກໂລດນີ້. ຕໍຟຽງພີ່ນ້ອງ ພວກຕົ້ນຟຽງ ພວກເສດຟຽງນີ້ ມັນເປັນຂີ້ເຫີທີ່ມາທັບຖົມເຂົ້າ. ນີ້ ເວລາເຮົາອອກແລ້ວມັນກໍສະບາຍບາດນີ້. ຈ້າວອອກ. ນີ້ເພິ່ນວ່າມານາດູໆ ເພິ່ນວ່າ ຄຳໂບລານ ໂບລານເພິ່ນວ່າໃຫ້ມານາດູໆ ເຂົ້າມັນຈະງາມ. ແມ່ໃຫຍ່ພໍ່ໃຫຍ່ການເວົ້າດອກຫວາ. ຄຳໂບລານ ໂບລານເພິ່ນວ່າ ນີ້ ເອົາອອກ ເອົາອອກນີ້ ເອົາອອກ ມັນມາທັບຕົ້ນເຂົ້າ. ຈ້າວອອກ ຈ້າວອອກນີ້ ຈ້າວອອກ ຈ້າວອອກ ຈ້າວອອກໄດ້ດີ. ນີ້ ເອົາອອກ ເອົາອອກ ເອົາອອກກ່ອນ ເອົາອອກກ່ອນພີ່ນ້ອງເອີຍ. ແມງດາກໍຫຼາຍເດ້ພີ່ນ້ອງນີ້. ແມງດາກໍຫຼາຍ ແຕ່ວ່າເອົາມັນບໍ່ໄດ້ດອກແມງດານະ. ນ້ຳມັນຫຼາຍແລ້ວມັນຈົມ ມັນລອຍ ມັນບໍ່ລອຍເນາະ. ອ່ະ ຮຽບຮ້ອຍແລ້ວໝ່ອງນີ້ ອ່ະ ຖ້າມັນມີກໍເອົາອອກໃໝ່. ນີ້ເອົາອອກເບິດແລ້ວນີ້ ເອົາອອກເບິດແລ້ວ. ແຕ່ວ່າຕົ້ນເຂົ້າທີ່ມັນລົ້ມໆນີ້ບໍ່ຕ້ອງຫ່ວງກັບມັນເດີ ດຽວມັນກໍຕັ້ງພີ່ນ້ອງ ດຽວມັນກໍຕັ້ງ. ເພາະວ່າເຮົາເອົາຊຸມຂີ້ເຫີຊຸມນີ້ນີ້ ເອົາອອກເບິດແລ້ວ ມັນບໍ່ທັບບໍ່ຖົມແລ້ວ ດຽວມັນກໍຕັ້ງຂຶ້ນມາ. ມັນກໍຕັ້ງຂຶ້ນມາເນາະ. ແຕ່ວ່າເຮັດຫຍັງກໍເມື່ອຍເດ້ຊຸມື້ນີ້ພີ່ນ້ອງເອີຍ. ບໍ່ແມ່ນເຮົາໄປອັນນີ້ມາບໍ່ເນາະ ທີ່ຜ່ານມານີ້ 4-5 ປີທີ່ຜ່ານມານີ້ ຮ່າງກາຍຮູ້ສຶກວ່າຜິດປົກກະຕິຫຼາຍພີ່ນ້ອງເອີຍ. ເຮັດຫຍັງກໍເມື່ອຍ ເຊົາໂຮະໆພຸ້ນລະ. ລະວັງເປັນຮີດສະໂຕຣກກັນເດີພີ່ນ້ອງເດີ. ພົກຢາຫອມ ຢາດົມ ຢາໝອງໄປນຳ ແດດອອດຟ້າຮ້ອງເຮົາກໍບໍ່ຮູ້. ເອົາ ດ້ວຍຄວາມປາດຖະໜາດີຈາກພະຍາການຄືເກົ່າ. ຄລິບໜ້າເຈີກັນໃໝ່ ຄລິບນີ້ສະຫວັດດີຄັບ.